ສະບາຍດີ ສະບາຍດີພີ່ໆ FC ຝັ່ງໄທແລ້ວກໍຝັ່ງລາວທຸກຄົນເດີ. ສະບາຍດີກັນຕອນສວາຍນະທຸກຄົນເນາະ. ຕອນທີ່ຖ່າຍຄລິບວິດີໂອນີ້ທຸກຄົນ ກໍຄືບັນຍາກາດທຸກຄົນເນາະ. ແລ້ວພີ່ໆ FC ຮັບຊົມຄລິບວິດີໂອໃນຕອນຈັກໂມງເນາະທຸກຄົນເນາະ ຄອມເມັນບອກສາວເກດແກ້ວໄດ້. ເລື່ອງລາວຄລິບວິດີໂອນີ້ທຸກຄົນ ສາວເກດແກ້ວກໍໄດ້ເຫັນຈາກແພລດຟອມຕິກຕັອກເນາະທຸກຄົນເນາະ ທີ່ວ່າສາວເກດແກ້ວໄດ້ເຫັນຄລິບວິດີໂອນີ້ທຸກຄົນເນາະ. ຊຶ່ງແບບຄລິບວິດີໂອນີ້ທຸກຄົນ ເປັນຄລິບທີ່ດັງແຮງປີກາຍນີ້ທຸກຄົນ ອອກຂ່າວ ໂອ້ ຫຼາຍຊ່ອງລະດັບແບບແນວໜ້າ ຄືຈັ່ງຊ່ອງຂ່າວສົດບໍ ຈັ່ງຊີ້ຫັ້ນນະ ເລື່ອງຈະເນາະທຸກຄົນ. ຖ້າສາວເກດແກ້ວມັກເບິ່ງຂ່າວ ຈະເຫັນພາບນີ້ຜ່ານໆມາແລ້ວເນາະທຸກຄົນເນາະ. ຊຶ່ງແບບເປັນເລື່ອງລາວຂອງຄຸນຄູໄວ 57 ປີ ເພິ່ນສອນວິຊາຄະນິດສາດ ເພິ່ນຢືນເຕັ້ນໃນວັນໄຫວ້ຄູເນາະທຸກຄົນເນາະ. ແລ້ວເນາະທຸກຄົນ ຄືແບບເພິ່ນເຜີຍວ່າຢາກໃຫ້ນັກຮຽນສະໜຸກສະໜານ ຈຶ່ງໄປເຕັ້ນດ້ວຍ ສ່ວນທ່າທາງການເຕັ້ນແມ່ນມາເອງ ແບບບໍ່ຮູ້ຕົວວ່າຊັ້ນນະທຸກຄົນ. ຊຶ່ງແບບສາວເກດແກ້ວໄປເບິ່ງມາແລ້ວທຸກຄົນ ກໍເປັນຄລິບທີ່ໜ້າຮັກຂະໜາດນະທຸກຄົນເນາະ. ເປັນຄລິບວິດີໂອທີ່ຊ່ວງແຕ່ກ່ອນໆ ຫຼາຍເດືອນພຸ້ນແຫຼະທຸກຄົນ ສາວເກດແກ້ວຫາກໍມາເຫັນເນາະທຸກຄົນເນາະ ກໍເລີຍຢາກເອົາມານຳສະເໜີໃຫ້ທຸກຄົນໄດ້ເບິ່ງອີກຫັ້ນນະທຸກຄົນເນາະ. ແລ້ວກໍຂອບຄຸນເນາະ ຄລິບທຸກຄົນໂຊຊຽວທີ່ວ່າໃຫ້ໄດ້ສາວເກດແກ້ວເຫັນຄລິບວິດີໂອນີ້ອີກເນາະທຸກຄົນເນາະ. ຄູໄທເຕັ້ນຕະຫຼົກໆ ຊອດໃນຕິກຕັອກນະທຸກຄົນ ເຕັມເລີຍທຸກຄົນເນາະ. ສິ່ງທີ່ແບບບາງຄລິບເປັນສິ່ງທີ່ສາວເກດແກ້ວຄາດບໍ່ເຖິງເລີຍກໍຊ້ຳທຸກຄົນ ຊຶ່ງເປັນສິ່ງທີ່ເລື່ອງລາວແບບຄົນລາວເຮົາບໍ່ຄ່ອຍເຮັດຫັ້ນນະທຸກຄົນ ເພິ່ນບໍ່ຕະຫຼົກກັນຫັ້ນນະທຸກຄົນ. ສ່ວນຫຼາຍກໍຊິແບບນິ່ງໆຫັ້ນນະ ທຶ່ງໆ ຊິບໍ່ເຕັ້ນຫັ້ນກໍບໍ່ຄ່ອຍເຫັນ ແຕ່ກໍຊິມີຢູ່ແບບບາງສ່ວນ ແຕ່ກໍນ້ອຍເນາະທຸກຄົນ. ໂອເຄ ດຽວເຮົາມາເບິ່ງຄວາມໜ້າຮັກຂອງຄູໄທກັນທຸກຄົນ ຊິເປັນ ດຽວເນາະທຸກຄົນ. ມາ ທຸກຄົນມາເບິ່ງຄລິບວິດີໂອແລກກັນເລີຍ ຄລິບນີ້ທີ່ວ່າເປັນກະແສແຮງຢູ່ໃນໂລກໂຊຊຽວເລີຍທຸກຄົນ. ມອງດູລູກແລ້ວລູກທຸກຄົນມີຄວາມສຸກ ເຕັ້ນຕາມຈັງຫວະ ຖ້າອອກມາເອງ. ຂໍທ່າເມື່ອວານໜ່ອຍໄດ້ໄໝຄະ? ວັນນີ້ໄມ່ໄດ້ຫຼອກຄະລູກ ຂໍໃຫ້ມອງມຸມທີ່ບັນເທີງນະລູກ. ໂອ້ໂຫ ຄຸນຄູເຂົາເຕັ້ນໄດ້ເກັ່ງນະທຸກຄົນ ຂະໜາດນ້ອງນັກຮຽນຕ້ອງຍອມອະ. ວັນໄຫວ້ຄຮູປະຈຳປີການສຶກສາ ໂດຍຄຸນຄຮູເອງເນີ້ຍເປັນຄົນທີ່ຊອບດົນຕີປະເພດໝໍລຳຢູ່ແລ້ວ ພໍລົງໄປດູລູກໆ ມີຄວາມຮູ້ສຶກວ່າຢາກຮ່ວມສະໜຸກ ເຫັນລູກເນີ້ຍບາງກຸ່ມຢືນນິ່ງ ບາງກຸ່ມອອກແອັກຕິ້ງບ້າງ ເລີຍຢາກໃຫ້ກຸ່ມທີ່ຢູ່ນິ່ງໆ ເນີ້ຍ ໄດ້ສະແດງອາລົມທີ່ຕົນເອງໜ້າຈະທຳໄດ້ຢູ່ນະ ໃຫ້ກັບເພື່ອນບ້າງ ດູໜ້າລູກແລ້ວດູເໝືອນໄມ່ກ້າ ກໍເລີຍພາລູກທຳ. ກຸ່ມທີ່ຢືນດູນິ່ງໆ ເນີ້ຍ ກໍເລີຍຕາມຄຸນຄູ ມີສຽງກຣີ๊ດຢ່າງມີຄວາມສຸກ ຄຸນຄູກໍຈັດເລີຍ ໂດຍໄມ່ຮູ້ຕົວເລີຍ ຕອນນັ້ນຮູ້ແຕ່ວ່າມອງດູລູກແລ້ວລູກທຸກຄົນມີຄວາມສຸກ ເຕັ້ນຕາມຈັງຫວະ ຖ້າອອກມາເອງ. ແລ້ວຄຸນຄູວັນນັ້ນຄືສະໜຸກສຸດໆ ເລີຍໄໝຄະ ເຕັ້ນແບບນັ້ນ? ສຸດເລີຍຄ່ະ ສຸດເລີຍຄ່ະ ໄມ່ເກັບອະໄລເລີຍ ໄມ່ຮູ້ຕົວ. ຂໍທ່າເມື່ອວານໜ່ອຍໄດ້ໄໝຄະ? ວັນນີ້ໄມ່ໄດ້ຫຼອກຄະລູກ ຕອນນີ້ໄມ່ໄດ້ເລີຍ. ແມ່ມີ FC ແລ້ວນະຄະເນີ້ຍ. FC ເຍີະໄໝຄະ? ຝາກອະໄລເຖິງ FC ໜ່ອຍຄະ? ຂອບຄຸນນະຄະ ຂໍໃຫ້ມອງມຸມທີ່ບັນເທີງນະລູກ. ນີ້ທຸກຄົນ ອັນນີ້ຄືຄລິບມື້ວານເນາະ ຄູມື້ກີ້ນີ້ລະທຸກຄົນ. ນີ້ທຸກຄົນ ອັນນີ້ຄືຄລິບມື້ວານນີ້ເນາະທຸກຄົນເນາະ. ຂໍທ່າເມື່ອວານ ຄູມື້ກີ້ນີ້ແຫຼະທຸກຄົນ ຄູມື້ກີ້ນີ້ແຫຼະ. ແມ່ມີ FC ແລ້ວນະຄະເນີ້ຍ. FC ເຍີະໄໝຄະ? ກະເປັນຄລິບທີ່ໂດ່ງດັງແຮງ ຂໍໃຫ້ມອງມຸມທີ່ບັນເທີງນະລູກ. ນີ້ທຸກຄົນ ແລ້ວຄລິບນີ້ ຄລິບຕໍ່ມາກໍເປັນຄຸນຄູມື້ກີ້ນີ້ແຫຼະເນາະ. ໂອ້ຍ ໜ້າຮັກຂະໜາດເລີຍທຸກຄົນ. ຄູແບບນີ້ຊິເປັນຄູທີ່ໃຈດີສຸດໆເລີຍ. ສາວເກັດແກ້ວບອກເລີຍເນາະທຸກຄົນເນາະ. ສາວເກັດແກ້ວນີ້ໄດ້ບອກເລີຍທຸກຄົນ. ມາຜ່ານຈາກຄລິບນັ້ນທຸກຄົນ ແລ້ວກໍມາຄລິບ ສາວເກັດແກ້ວລວບລວມມາໝົດແລ້ວ ເປັນຄລິບທີ່ລວບລວມມາຈາກຕິກຕັອກເນາະທຸກຄົນ. ຄຸນຄູເນາະທຸກຄົນ ຄຸນຄູທັງໝົດເລີຍ. ຄລິບທີ່ສາວເກັດແກ້ວລວບລວມມາເນາະທຸກຄົນ ຄູບາງຄົນເພິ່ນກໍມັກມ່ວນອີ່ຫຼີເດ້ທຸກຄົນ. ອັນນີ້ແຄ່ນ້ຳຈິ້ມເນາະທຸກຄົນ ເບິ່ງໄປເລື້ອຍໆ. ຄລິບນີ້ບໍ່ແນ່ໃຈຊິຍາວປະມານຈັກນາທີເນາະທຸກຄົນເນາະ. ບອກເລີຍແຕ່ລະຄລິບມີແຕ່ຄລິບຄັກໆເນາະທຸກຄົນ. ນີ້ ອັນນີ້ຄືເປັນຄລິບທີ່ສາວເກັດແກ້ວຄາດບໍ່ເຖິງອີ່ຫຼີເນາະທຸກຄົນເນາະ. ເບິ່ງແມ່ທຸກຄົນ ຄືແບບຜູ້ໃດທີ່ເບິ່ງຄລິບຕົ້ນສະບັບ ທຸກຄົນສາມາດພິມໄປໄດ້ໃນຕິກຕັອກທຸກຄົນ. ຄືແບບສາວເກັດແກ້ວບໍ່ສາມາດເອົາເພງມາໃຫ້ຟັງໄດ້ ເພາະວ່າມັນຊິຕິດລິຂະສິດເນາະທຸກຄົນ. ສອງສາມມື້ມານີ້ສາວເກັດແກ້ວເຮັດຄລິບມາແບບຕິດລິຂະສິດຫຼາຍເນາະທຸກຄົນເນາະ. ນີ້ທ່າເຕັ້ນນີ້ມາສຸດແຮງຂະໜາດເນາະທຸກຄົນ ບໍ່ຄ່ອຍເຫັນແບບນີ້ປານໃດ. ຖ້າບໍ່ມີຕິກຕັອກນີ້ກໍບໍ່ຄ່ອຍເຫັນປານໃດເນາະທຸກຄົນເນາະ. ນີ້ຄລິບຕໍ່ມາເນາະທຸກຄົນ ຄຸນຄູເພິ່ນເຕັ້ນກັບນັກຮຽນເນາະທຸກຄົນເນາະ. ທ່າເຕັ້ນຄຸນຄູນີ້ບໍ່ທຳມະດາ. ແລ້ວແຕ່ລະຄລິບເນາະທຸກຄົນ ເພິ່ນແບບດັງແຮງເນາະທຸກຄົນ ແບບລະດັບລ້ານວິວຂຶ້ນໄປເບິດເລີຍເນາະທຸກຄົນເນາະ. ໃຄເຕັ້ນຄູຈະໃຫ້ຄະແນນທີ່ 10 ເນາະທຸກຄົນ. ອັນນີ້ຄຸນຄູເພິ່ນໂພສລົງເອງເນາະທຸກຄົນ. ນີ້ ຄລິບນີ້ດັງຂະໜາດທຸກຄົນເນາະ. ຄຸນຄູເພິ່ນເຕັ້ນນັກຮຽນ ແລ້ວເປັນຈັ່ງໃດກັນແດ່ເນາະ ພີ່ໆ FC ຫຼັງຈາກໄດ້ຮັບຊົມຄລິບວິດີໂອແຕ່ຕົ້ນຈົນຈົບເນາະທຸກຄົນ ຄືເປັນຄລິບທີ່ສຸດຍອດເລີຍ ບອກເລີຍ ໃນໃຈເລິກໆ ແບບຄູ ແບບເປັນຄູທີ່ໃຈດີແຮງເນາະທຸກຄົນ ແລະ ສາວເກັດແກ້ວກໍມັກຄຸນຄູທີ່ໃຈດີແຮງ. ຖ້າຜູ້ໃດທີ່ວ່າເປັນຄູແລ້ວໃຈດີຫັ້ນນະ ນັກຮຽນຊິຮັກຂະໜາດເລີຍ. ເຖິງແມ້ນັກຮຽນຊິບໍ່ເວົ້າ ແຕ່ນັກຮຽນຮັກ. ໃນຖານະທີ່ສາວເກັດແກ້ວເຄີຍເປັນນັກຮຽນມາກ່ອນເນາະທຸກຄົນ ແລ້ວກະຄູຄົນໃດໃຈດີເນາະ ສາວເກັດແກ້ວກະຮັກແຮງທຸກຄົນ ແລ້ວກະແບບຄູຄົນໃດທີ່ສາມາດແບບປຶກສາໄດ້ທຸກຄົນ ແລ້ວກະເປີດໃຈເນາະທຸກຄົນ ແລະ ຜູ້ໃດທີ່ເປັນຄຸນຄູກໍສາມາດຄອມເມັນບອກສາວເກັດແກ້ວໄດ້ ພໍໄດ້ວ່າໄດ້ເຮັດອີ່ຫຍັງແບບນີ້ບໍ່ທຸກຄົນ ວ່າຢູ່ໄທເພິ່ນແບບຈະເຮັດກິດຈະກຳໂນ່ນນັ້ນນີ້ຕະຫຼອດຫັ້ນນະທຸກຄົນ ຖືວ່າເປັນສິ່ງທີ່ດີໄດ໋ທຸກຄົນເນາະ. ເນາະທຸກຄົນ ສຸດຍອດແຮງເນາະທຸກຄົນເນາະ. ສາວເກັດແກ້ວມັກສຸດໆເລີຍແບບນີ້ທຸກຄົນ. ແລ້ວກໍພີ່ໆຫຼາຍຄົນກໍອາດຈະແບບ ຄລິບແຕ່ກ່ອນໆແລ້ວທຸກຄົນເນາະ ອາດຈະບໍ່ຕ້ອງແບບດຣາມ່າກັນທຸກຄົນເນາະ. ບາງຄລິບເຮົາກໍບໍ່ຄ່ອຍເຫັນກັນໝົດຫັ້ນແຫຼະທົ່ວໂລກເນາະ ພີ່ໆ FC ເນາະ ແຕ່ຢາກໃຫ້ທຸກຄົນໄດ້ມາເຫັນນຳກັນອີກ ຢ່າງເຊັ່ນຄືສາວເກັດແກ້ວຫາກໍໄດ້ມາເຫັນຈັ່ງຊີ້ຫັ້ນນະທຸກຄົນເນາະ. ແລ້ວກໍຝາກພີ່ໆ FC ທຸກຄົນກົດໄລ ກົດແຊ ກົດຕິດຕາມດ້ວຍ. ສຳລັບຄລິບນີ້ກໍຈະໄດ້ຂໍຈົບຄລິບວິດີໂອພຽງເທົ່ານີ້ນັ້ນເອງທຸກຄົນ ຂອບໃຈ.